ଆଇନରେ ଲେଖା ଅଛେ, ଆପଣ ଗ୍ରାମ ସଭାରୁ କନସେଣ୍ଟ ନେବା ମ୍ୟାଣ୍ଡେଟରୀ ଆଏ। ଆମର ସରପଞ୍ଚ ମାନେ ଅଛନ୍, ଆପଣ ଗ୍ରାମ ସଭାରୁ କନସେଣ୍ଟ ପାଇଛନ୍ କାଏଁ? ଦ୍ୱିତୀୟ କଥା ରହେଲା, କାଏଁ ପଞ୍ଚାୟତ ଫାର୍ମ ଏମରେ NOC ଆପଣକେ ଦେଇଛେ କାଏଁ? ଆପଣ ଦେଖେଇ ପାରବେ କାଏଁ? ତୃତୀୟ କଥା ରହେଲା, ଆପଣ କହୁଛନ୍, ହାୱାରେ ଉଡ଼ଉଛନ୍ ଯେ ଲୋକମାନେ ପଇସା ନେଇଛନ୍। ଆଜ୍ଞା, ତାରପରେ ତୃତୀୟ କଥା ରହେଲା, ଲୋକମାନଙ୍କରନୁ ସହମତ, ଗ୍ରାମ ସଭା କନସେଣ୍ଟ ନି ଦେଇ, ପଞ୍ଚାୟତ ଫାର୍ମ ଏମରେ NOC ନି ଦେଇ, ବେଲେ ଆପଣ ଯଦି ବଢ଼ଲେ, କାଗଜ ଦେଖାଅ, କେନ୍ ହିସାବରେ ଜମି ଅଧିଗ୍ରହଣ ପ୍ରକ୍ରିୟାକେ ଆଗେ ବଢ଼ାଲେ? ସବ୍ କଲେକ୍ଟର ଲେଖିକିରି ଦଉଛନ୍, ଆମେ ଚିଠି ନି ପାଇ ବୋଲିକିରି। ତୃତୀୟ କଥା ରହେଲା, ଆପଣ କହୁଛନ୍, ହାୱା କହୁଛନ୍, ନି କନସେଣ୍ଟ ଦେଇଛନ୍, ଯେ ଫର୍ମରେ ରୟତ ମାନେ କନସେଣ୍ଟ ଦେଇଛନ୍, ଆପଣ କନସେଣ୍ଟ ଦିଅ ଯେ କେନ୍ ପ୍ରକ୍ରିୟାରେ ଆପଣ ନେଲେ, ତାର ବାଦେ ଆପଣ ପେମେଣ୍ଟ ନେଇଛନ୍। ଭାଇ, ଇଟା ପେମେଣ୍ଟର କଥା ଛାଡ଼, ତମେ ଭାଇ ତାଙ୍କେ କାଣା ଦେଇଛ? ଗିଫ୍ଟ ଦେଇଛ ଭାଇ, ଲଲିପପ୍ ଦେଖେଇଛ, ଗିଫ୍ଟ ଦେଇଛ। ତାର ବାଦେ ଚତୁର୍ଥ କଥା ରହେଲା ଆଜ୍ଞା, ତମେ ହାଇକୋର୍ଟରେ ଯେନ୍ ବେଲେ ଆମେ ଇଟାକେ ପ୍ରକ୍ରିୟାକେ ତମେ ବଢ଼ାତେ ଆଗେ ନେଲ, ଜିଲ୍ଲା ପ୍ରଶାସନ ବେଲେ ହାଇକୋର୍ଟରେ ଆମେ ଚ୍ୟାଲେଞ୍ଜ କରଲୁ। ଠିକ୍ ଅଛେ, ହାଇକୋର୍ଟରେ ଆମର ଫରରେ ନି ଆସଲା। ଯେନ୍ ଅର୍ଡର ହେଲା ତାର ଏଗେନଷ୍ଟରେ ଆମେ ସୁପ୍ରିମ କୋର୍ଟରେ ଅପିଲରେ ଯାଇଛୁଁ। ଆପଣ ତ ପାଠ ପଢ଼ିଛନ୍ ଆଜ୍ଞା। ଏଛେନ୍ କୋର୍ଟରେ ସବଜୁଡିସ ଅଛେ, ବିଚାରାଧୀନ ଅଛେ, ବେଲେ କେନ୍ ଅଥରିଟି, କେନ୍ ପାୱାରରେ, କେନ୍ ଅଧିକାର ବଳରେ ଆପଣ ଇଟା ଖୁଲଲେ ଆଜ୍ଞା? ଆପଣ ଇ ମଞ୍ଚନୁ, ଇ ଧାରଣାନୁ ଆପଣମାନଙ୍କରନୁ ଆମେ ଜବାବ ମାଗୁଛୁଁ। ଯଦି ଅଛେ, ବେଲେ ଆପଣ କାଗଜ ଦେଖାବେ, ନିହେଲେ ଆଇଜନୁ ଖଣିକେ ବନ୍ଦ କରୁଁ। ଆଉ ଇଟାକେ ଆମେ ନି ଲଲକାରନୁ, ଆଗକେ ଆମେ ନିହେଲେ ବଢ଼ିକିରି ଆଜ୍ଞା, ଏନ୍ତା ପରିସ୍ଥିତି କର୍ମା, ଅର୍ଥନୈତିକ ଅବରୋଧ କର୍ମା, ଆପଣକେ ଦୁନିଆକେ ଜବାବ ଦେଇ ଲାଗବା। ଏଛେନ୍ ଆମେ ଆପଣଙ୍କୁ ଜବାବ ମାଗୁଛୁଁ, ଆପଣ କାଗଜ ଦେଖାବାର ଲାଗି ଆମେ କହୁଛୁଁ। ଯଦି ଆପଣଙ୍କର ଏତ୍କି ସାହସ ଅଛି, ଯଦି ଆପଣ ପ୍ରୋସିଜିଉର ଲାପ୍ସ ନି କରି ବେଲେ କାଗଜକେ ଧରିକିରି ଆସୁନ୍। ଆମର ଇଣ୍ଟେଲିଜେନ୍ସ ଅଛନ୍, କହୁନ୍ କଲେକ୍ଟରକେ, ଯଦି ତାର ଏତ୍କି ସାହସ ଅଛି ଯେ ସେ କହୁଛନ୍ ଯେ ଆମେ ପ୍ରୋସିଜିଉର ଲାପ୍ସ ନି କରି, ଅସାମ୍ବିଧାନିକ କାମ ନି କରି, ବେଲେ କାଗଜଟା ଆନୁ, କାଗଜକେ ଦେଖାମୁ। ଆଉ ଆମର ଇଣ୍ଟେଲିଜେନ୍ସ ମାଧ୍ୟମରେ ଆମେ ଆଗେ ଖବର ପଠଉଛୁଁ, ଯେନ୍ଟା ବି କଲେକ୍ଟର ଆସବେ, ଡିସ୍କସନ ହେବା, ଆମର ଲାଇଭ ଛଡ଼ାଯିବା, ଲାଇଭ ଫେସବୁକରେ ଆମେ ଲାଇଭ କରମୁ। ବିନା ଲାଇଭରେ ଆମେ ନି କରମୁ। ତୋର ରୁମ୍ ଥିନି, ଆପଣଙ୍କର ରୁମ୍ ଥିନି ଯାଉଁ, ଯେନ୍ଟା ଫେର ଡିସ୍କସନ ହେବା, ଫେସବୁକ ଲାଇଭ କରାଯିବା। କଲେକ୍ଟର କାଣା କାଗଜ ଦେଖାଉଛନ୍, ଆମେ କାଣା କହୁଛୁଁ। ଭାଇ, କା ଲୁପା ଛୁପା ଚୋରି ଛୁପା ନି ନ ଆମର। ଯେନ୍ଟା କହେବୁ, ଅନ୍ the ସ୍ପଟରେ କହେବୁ, ଅନ୍ the ଫେସବୁକରେ କହେବୁ। ଇଟା ଯଦି ସତ୍ ସାହସ ଅଛେ, ଯଦି କଲେକ୍ଟର ଆସବେ, ଆମର ଇଣ୍ଟେଲିଜେନ୍ସ ଅଛନ୍, ପଠୁ, ଯଦି ଆସବାର ଲାଗି ଚାହେବେ, ତ ଫେସବୁକ ସଙ୍ଗେ ସାମନା କରବେ, ଫେସବୁକ ଅନ୍ ଲାଇଭ ରହେବା, ତାର ବାଦେ ଡିସ୍କସନରେ ବସମୁ।